ກອກທຸກແຈເລີຍບາດນີ້ນະ. ມັນຮອດເວລາແລ້ວໄດ໋ພີ່ນ້ອງເອີຍ. ເລີ່ມຕົ້ນຢູ່ຫັ້ນກ່ອນ ໄປຫາພີ່ນ້ອງມົ້ງກ່ອນ. ຫຼັງຈາກນັ້ນພີ່ນ້ອງລາວກໍມາລວມຕົວກັນຈັດປີໃໝ່ເດືອນ 4 ເດືອນເອໂປຣ ເຫັນບໍ່ລະ? ຈັດງານໃຫຍ່ເລີຍ ເຮັດບິກອີເວັນເລີຍເດີ ຄົນລາວນະ. ອໍກະໄນຊັນກັນພີ່ນ້ອງ ມັນບໍ່ຍາກດອກ ອອກຜູ້ລະຮ້ອຍລະຮ້ອຍ. ໂອ້ຍ ເຈົ້າຊິເອົາງານໃຫຍ່ສ່ຳໃດພີ່ນ້ອງເອີຍ? ຊິເອົາໃຫຍ່ສ່ຳໃດ? ນີ້ແຫຼະ ໃຫ້ເອົາແບບນັ້ນພີ່ນ້ອງ ໃຫ້ລຸກຂຶ້ນມາ ໃຫ້ຕື່ນຂຶ້ນມາ ໃຫ້ເຂົ້າໃຈ ໃຫ້ເປີດໃຈໃຫ້ມັນກວ້າງ ແມ່ນບໍ່ລະ? ໃຫ້ເປີດໃຈໃຫ້ມັນກວ້າງໄດ໋. ອໍ ຕົກລົງງານຂອງນ້ອງມົ້ງເຫຼືລຸງ? ນຶກວ່າຂອງລາຊະວົງ. ກະລາຊະວົງນັ້ນແຫຼ້ວ ພີ່ນ້ອງມົ້ງເຂົາເຊີນລາຊະວົງໄປ ກະງານລາຊະວົງນັ້ນແຫຼະ. ເພິ່ນຈະໄປຈັດເອງຈັກເທື່ອ? ກະໄຟຟ້າປະຊາກອນຂອງພະອົງ. ເຜົ່າມົ້ງກໍປະຊາກອນຂອງພະອົງ, ເຜົ່າມ້ຽນກໍປະຊາກອນຂອງພະອົງ, ເຜົ່າລາວປະຊາກອນຂອງພະອົງ, ເຜົ່າຂະມຸກໍປະຊາກອນຂອງພະອົງ, ປະຊາກອນຂອງພະອົງ 68 ຊົນຊາດຊົນເຜົ່າໃນແຜ່ນດິນລາວນະ. ພໍເຂົ້າໃຈແລ້ວຫຼືຍັງ ຕັດຕະລາ? ປະຊາກອນຂອງພະອົງ ໃຄຈັດໄດ້ ງານສະມາຄົມ ງານກົມກອງຕ່າງໆ ງານເຜົ່າຕ່າງໆ ພະອົງໄປໄດ້. ນີ້ ອັນນີ້ແຫຼະ ມັນເວລາມັນນະ. ນີ້ ລາຊະວົງໃສເພິ່ນຊິຈັດງານເອງ? ເພິ່ນບໍ່ເອົາເງິນງົບປະມານຂອງແຜ່ນດິນໄປເຮັດໄດ້. ເພິ່ນບໍ່ຜ່ານງົບປະມານຂອງປະຊາຊົນໄດ້. ແມ່ນປະຊາຊົນເຮັດເອງ ແລ້ວເພິ່ນໄປລວມ ໄປໃຫ້ກຽດ ໄປເປັນທີ່ເປັນກຳລັງໃຈໃຫ້. ເຫັນບໍ່ລະ? ເພິ່ນບໍ່ເອົາເງິນມາຈັດເພື່ອສ້າງຊື່ສຽງເພິ່ນໄດ໋. ໂນ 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 ໂນ. ພະເຈົ້າແຜ່ນດິນລຸ້ນໃໝ່ໄດ໋ ອັນນີ້ໄດ໋. ເຂົ້າໃຈແລ້ວບໍ່? ຄົບຮອບ 50 ປີແມ່ນແລ້ວ. ເພິ່ນບໍ່ເປືອງງົບປະມານຂອງຊາດຂອງແຜ່ນດິນດອກ. ປະຊາຊົນເຮັດເອງອັນນີ້ນະ. ເອົາໄປສະແດງພະລັງເດີພີ່ນ້ອງເດີ. ໄປສະແດງພະລັງ. ມີບາງຄົນກໍຄິດວ່າ ເຂົາໄລ່ຂ້າມນ້ຳຂອງແລ້ວ ຕາຍແລ້ວ ບໍ່ມີແຜ່ນດິນແລ້ວ ມັນຊິໂຕ້ນບັດຫຼ້າໝາກແຕງຊ້າງໜ່ວຍປາຍ ພີ່ນ້ອງເອີຍ. ຢ່າເຝົ້າຫົວເລາະນະ ຕັດຕະລາ ຢ່າຫົວເລາະນະ. ຢ່າຫົວນະ. ຄົນມີຫົວໃຈນະ. ລຸງກໍມີຫົວໃຈນະ. ມາຮຽນໃນຕ່າງປະເທດນີ້ນະ ໄມ່ໄດ້ລ້າຫຼັງ ໄມ່ໄດ້ອ່ອຍເທົ່າໃດນະ. ສະບາຍດີສະຕາ. ຖ້າມິ້ງມັນມາ ກໍເໝືອນລາວຖືປ່ອຍຈາກ ໄມ່ໃຊ່ ຝຣັ່ງເສດມາປົກຄອງກໍຍັງບໍ່ໄດ້ເປັນຮ້າຍປານນີ້ເດີ ປະຢູນເດີ. ສະໄໝຝຣັ່ງເສດເຂົາກໍບໍ່ໄດ້ໄປກວນປະຊາຊົນເດ້. ແຕ່ລາວແດງນີ້ມັນມາເຮັດໃຫ້ເຈັບແສບເດ້. ສະບາຍດີບີ. I support another cause. Thank you. ຕ້ອງເປັນແບບນັ້ນ. ດຽວນີ້ຄົນລາວນີ້ໃຫ້ຕື່ນ, ຕື່ນເຖີດພີ່ນ້ອງລາວເອີຍ. ຢ່າຫຼັບໄຫຼດົນຫຼາຍ, ເຮົານອນມາ 50 ປີແລ້ວເນາະ. ພໍລະຕິນອນຫັ້ນນະເນາະ, ແມ່ນບໍ່ເນາະ? ພໍຕື່ນແລ້ວໃດ໋. ຮຸບລູກຜູກໝາໄປເລີຍພີ່ນ້ອງ, ແລ້ວກໍຕິດປ້າຍໃສ່ລົດ, ທຸງຊ້າງສາມຫົວໃສ່ລົດ, ຕິດທຸງນ້ອຍໆ ປີແພັດໆໆໄປ. ເຂົ້າໄປໃນງານກໍມີທຸງຊ້າງສາມຫົວຖືໂລດ, ເອົາທຸງລາຊະວົງໂລດ. ທຸງຊ້າງສາມຫົວກໍໄດ້, ທຸງຂອງພະອົງກໍໄດ້. ແມ່ນແລ້ວ, ຊົງພະຈະເລີນໂລດ. ໂອ້ຍ ອາເມລິກາເຫັນນີ້ເຂົາພູມໃຈຢ່າງໃຫຍ່ໂລດ. ອາເມລິກາພຸ້ນໃດ໋ຊິພູມໃຈນີ້. ໂອ້ ຄົນລາວມັນບໍ່ໄດ້ນອນຫຼັບເດ້ນີ້, ມັນຕື່ນແລ້ວໃດ໋ນີ້. ອີຕາທຳລາວຊິວ່າ ປະທານາທິບໍດີທຳລາວວ່າ My Lao people wake up ເດີ stand up ເດີ Our Lao people stand up for our king our crown prince ເຫັນບໍ່? Stand up ເດ້ ຄົນລາວຢືນຂຶ້ນເລີຍເດີພີ່ນ້ອງເອີຍ ມີແຂ້ງມີຂາແລ້ວເດ້ ມີເຫື່ອມີແຮງແລ້ວເດ້ ຜູ້ເຖົ້າທັງຫຼາຍ ຜູ້ໜຸ່ມທັງຫຼາຍ ພາພໍ່ພາແມ່ໄປເດີພວກເຈົ້າເດີ. ຄັບ ສົງຄາມໂລກຄັ້ງທີສາມມັນເກີດແລ້ວ ແຕ່ໄມ່ໄດ້ປະກາດ ເປັນສົງຄາມງຽບ ສົງຄາມໄມ່ໄດ້ຍິງລູກປືນ ເປັນສົງຄາມແບບໃໝ່ ເປັນສົງຄາມປາບໂຈນ ປາບສະແກມເມີ ປາບຜະເດັດການ ເປັນສົງຄາມແບບໃໝ່ປະຢູນ. ສົງຄາມນີ້ເປີດແລ້ວ ໄມ່ໄດ້ຍິງປືນ. ສົງຄາມເກົ່າໆ ສົງຄາມໂລກຄັ້ງທີສອງນະ ເຂົາຍິງປືນຍິງລະເບີດ. ຄັ້ງນີ້ເກືອບໄມ່ໄດ້ຍິງເລີຍ. ສົງຄາມນະມັນວິວັດທະນາການໄປແລ້ວ. ເຂົາຍິງໃຈຄົນ. ສົງຄາມນີ້ເປັນສົງຄາມແບບໃໝ່ ເປັນສົງຄາມທີ່ພັດທະນາຈາກຄວາມຄິດ ຈາກສະຕິປັນຍາ ແລະ ຈາກຄວາມຮັບຮູ້. ເອົາຄວາມຈິງປະທະຄວາມຈິງ ເອົາຄວາມດີປະທະຄວາມເລວ ເອົາຄວາມຫຼອກລວງ ເອົາຄວາມຈິງປະທະຄວາມຫຼອກລວງ. ມັນຖືກເປີດໂປງໝົດແລ້ວ ລ່ອນຈ້ອນ ແລະ ພ່າຍແພ້ໄປແລ້ວ. ພວກຂີ້ຕົວະ ຂີ້ຫຼອກ ຂີ້ລວງນັ້ນພ່າຍແພ້ໄປແລ້ວ ໜີຈ້ອນຕູດໜີແລ້ວ ສູ້ໄມ່ໄດ້. ຖາມວ່າບັກສອນໄຊ ບັກສະເຫຼີມໄຊ ບັກທອງລຸນ ສູ້ລຸງສຸນທະລາໄດ້ໄໝ? ຖາມມຶງສູ້ໄດ້ໄໝ? ເວທີໄຫນ? ເຊີນເລີຍນະ. ມັນສູ້ບໍ່ໄດ້ແລ້ວພີ່ນ້ອງ ບັກຂີ້ຕົວະ ບັກຂຽນປະຫວັດສາດປອມ ຂຽນບໍ່ເປັນໃຫ້ແກວມາຂຽນ. ຄົນລາວເຂົາກໍບໍ່ແມ່ນຄວາຍ ເຂົາຟັງມາ 50 ປີແລ້ວ ເຂົາເບື່ອ. ເຂົາຈຶ່ງຫວນກັບມາສະໜັບສະໜູນເຊື້ອພະວົງລາວ ບັນພະບຸລຸດລາວ ຕະກຸນຄຸນຊາດພໍ່ແມ່ໂຕເອງ. ຄົນໃດລືມຊາດປະໝາດຄຸນ ຄຸນນັ້ນຈິບຫາຍວາຍວອດ. ຄົນໃດຮູ້ບຸນຄຸນພໍ່ແມ່ປູ່ຕາຍ່າຍາຍ ປູ່ເຍີຍ່າເຍີ ຄົນນັ້ນຈະເລີນຮຸ່ງເຮືອງ. ເຫັນໄໝ? ຈະເລີນທາງຄວາມຄິດ ຈະເລີນທາງປັນຍາ ຈະເລີນທຸກສິ່ງທຸກຢ່າງ. ດັ່ງນັ້ນເຂົາມີວິທີເຮັດແບບໃໝ່ແລ້ວ. ການປະທ້ວງກໍປະທ້ວງແບບໃໝ່ແລ້ວ. ໃຊ້ປາກກະບອກສຽງເວົ້າກັນ ນັ່ງຟັງຢູ່ບ້ານ ບໍ່ຕ້ອງໄປເຮັດດີ. ງ່າຍໆ. ດຽວນີ້ຕີແຕກແລ້ວ ຕີແຕກ ນັ່ງຢູ່ບ້ານຟັງກໍໄດ້ ຕີລັງກາຟັງກໍໄດ້. ເຫັນບໍ່ລະ? ເຂົາບໍ່ໄດ້ເຄາະກະລໍປ້ອງໆໆໆໃຫ້ໄປປະຊຸມອີກແລ້ວ. ສະໄໝນີ້ການປະຊຸມ ການທຳງານ ທຳງານທີ່ບ້ານກໍໄດ້ ເປັນເງິນລ້ານເງິນໂກດ ໄມ່ຈຳເປັນຕ້ອງໄປທຳງານ ໄມ່ຈຳເປັນຕ້ອງຂີ່ລົດຂີ່ລາງໄປທຳງານ ໄປນັ່ງໃນຫ້ອງການ. ຍຸກໃໝ່ນີ້ ການທຳງານທີ່ບ້ານກໍໄດ້. ເຫັນບໍ່? ມັນປ່ຽນໄປເບິດແລ້ວ. ສົງຄາມກໍປ່ຽນໄປແລ້ວ. ແມ່ນບໍ່ນະລົງ? ເຫັນຊິ ທັງໂລກນີ້ເອົາບົດຮຽນຈາກປະເທດຢູເຄຣນ. ຣັດເຊຍເອົາລົດຖັງ T-72 T-80 T-90 ແຫ່ເປັນຂະບວນມາ. ຢູເຄຣນຈັດໃຫ້ ຕາຍເປັນ 200-300 ຄັນລຽນແຖວຢູ່. ທະຫານຣັດເຊຍກໍຕາຍເປັນພັກເປັນເບືອ. ສົງຄາມແບບເກົ່າໆມັນໝົດໄປແລ້ວ. ຕອນນີ້ອາເມລິກາທຳອະໄລ? ຜະລິດອາວຸດ ຈັດການກັບໂດຣນ. ຍີ່ປຸ່ນຜະລິດອາວຸດ ຈັດການໂດຣນ. ຍິງປືນໄປໃສ່ຝູງໂດຣນ ຕຶ້ມ ຕາບໆໆ ຂຶ້ນໄປແຕກ ຕຸ້ມຕັບ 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 ໂດຣນຕົກລົງປານນົກແອ່ນຕົກລົງດິນ. ເຫັນບໍ່? ນີ້ແຫຼະ ທຳດີຜີປັນນາໃຫ້ກິນແມ່ນ. ນີ້ແຫຼະ ມັນເປັນເລື່ອງໃໝ່ເບິດເລີຍພີ່ເຈົ້າເອີຍ ເປັນເລື່ອງໃໝ່ເບິດ. ໃຫ້ຄິດໃໝ່, ຄວາມຄິດເກົ່າມັນບໍ່ທັນເຂົາ. ໄມ່ແພ້ແນ່ນອນ. ຂະເໝນກໍປ່ຽນໄປ, ປ່ຽນໄປແບບໃໝ່ເບິດແລ້ວ, ມັນປ່ຽນໄປແລ້ວ. ສົງຄາມອັນເກົ່າໆທີ່ເຂົາທຳກັນປ່ຽນໄປແລ້ວ. ມັນເປັນສົງຄາມແບບໃໝ່ແລ້ວ, ສົງຄາມຈິດຕະວິທະຍາ, ສົງຄາມຄວາມຈິງ, ສົງຄາມທີ່ຕໍ່ສູ້ກັນແບບປັ່ນປ່ວນ, ແບບປຸກລະດົມ, ແບບປັ່ນປ່ວນໝົດແລ້ວ, ໝົດແລ້ວ. ສົງຄາມໃສ່ຮ້າຍປ້າຍສີກໍໄມ່ໄດ້ກິນ. ບັກຜີກະສື, ບັກຜີກະຈອກທັງຫຼາຍ ມາໃສ່ຮ້າຍລຸງສຸນທະລາກໍໄມ່ໄດ້ກິນ. ໄມ່ໄດ້ລະຄາຍຜິວເຜືອງເລີຍ, ໄມ່ມີເລີຍ. ສົງຄາມຫຼອກລວງ, ສົງຄາມໃສ່ຮ້າຍປ້າຍສີໄມ່ໄດ້ຜົນ, ໄມ່ລະຄາຍຜິວເລີຍ. ພວກນັ້ນຕາຍເອງໃນທີ່ສຸດ. ອາເມລິກາເຂົາກໍຈັບຕາ. ເຫັນບໍ່? ກົບມັນຮ້ອງ. ສະບາຍດີນະຄອນ. ກົບມັນຮ້ອງ ອອບ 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 ເຂົາກໍຮູ້ຈັກວ່າມັນຢູ່ໃສ. ອາເມລິກາເຂົາສະຫຼາດເດ້, ເຂົາຈັບຕາເດ້, ກົບຄອມມິວນິດມັນຢູ່ໃສເດ້. ເຂົາປ່ອຍມັນຮ້ອງກ່ອນ, ໃຫ້ມັນສະແດງກ່ອນ. ນີ້ແຫຼະທີ່ຂອງເຮົາ, ເຫັນບໍ່ລະ? ທີ່ຂອງເຮົາ. ວິວາອາເມລິກາ ພຸ້ນນະ, ວິວາຟຣີດອມ ພຸ້ນນະ, ວິວາເດໂມຄຣາຊີ ພຸ້ນນະ. ມັນເປັນຈັ່ງຊັ້ນໃດ. Vive la démocratie, vive la paix, la liberté, la solidarité ພີ່ນ້ອງ. Vive notre prince, notre roi ໃນອະນາຄົດ ພີ່ນ້ອງ. ນີ້ ມັນຕ້ອງເປັນຈັ່ງຊັ້ນ ພີ່ນ້ອງ. ດັ່ງນັ້ນ ພີ່ນ້ອງພໍໃຈບໍ່ຄັ້ງນີ້ນະ? ຂ້າພະເຈົ້າເປີດເຜີຍມາຫຼາຍຢ່າງແລ້ວໃດ໋, ຢ່າຊິຟັງຊື່ໆເດ້. ແລະກໍຂໍຝາກຕົງໆໄປທຸກຄົນ, ຢ່ານ້ອຍອົກນ້ອຍໃຈ, ຢ່າຕ່ຳເຕື້ອນ້ອຍໃຈ ວ່າພະອົງຄືບໍ່ຕິດຕໍ່ເຮົາ, ພະອົງຄືບໍ່ຮ້ອງເຮົາ, ພະອົງຄືບໍ່ເຊີນເຮົາ. ບໍ່ແມ່ນແນວນັ້ນເດີ ພີ່ນ້ອງເດີ. ດຽວນີ້ງານລ້ຽງໄມ່ຕ້ອງເຊີນ, ຮູ້ຈັກວ່າເຮົາເປັນໃຜ. ເຮົານີ້ເປັນໄຟຟ້າປະຊາກອນ, ຊິໃຫ້ພະອົງມາເຊີນບໍ? ບໍ່ໄດ໋. ເຮົານີ້ຕື່ນຕົວເອງ, ເຮົາໄປສະໜັບສະໜູນພະອົງໂລດ. ເຮົາເປັນໃຜ? ເຮົາເປັນປະຊາລາຊະດອນ, ເຮົາເປັນທະຫານພະລາຊາ, ເຮົາໄປໂລດ, ເຮົາບໍ່ຕ້ອງວ່າເຊີນ, ໄປສະໜັບສະໜູນ. ຄັນພະລາຊາບໍ່ຮັບຫັ້ນນະ, ຈັ່ງຄ່ອຍເວົ້າ. ເຮົານີ້ຕ້ອງເປັນຄົນຕື່ນ, ຢ່ານ້ອຍອົກນ້ອຍໃຈ. ຄຸນງາມຄວາມດີທຸກຄົນຕ້ອງສ້າງ, ແລ້ວຄົນໃດສ້າງກໍຄົນນັ້ນໄດ້. ຄົນນັ່ງຢູ່ບ້ານກໍແປວ່າບໍ່ໄດ້ຫຍັງ. ຢາກກິນປາຕ້ອງລົງຫາປາ, ຢາກໄດ້ການເມືອງຕ້ອງລົງຫາສຽງ, ຢາກໄດ້ເງິນຕ້ອງສ້າງທຸລະກິດ, ຕ້ອງທຳງານ, ໃຊ່ໄໝ? ຢາກຊະນະຕ້ອງຕໍ່ສູ້, ຕ້ອງອົດທົນ, ຕ້ອງພະຍາຍາມ, ຕ້ອງທຳຄວາມດີ, ຕ້ອງສ້າງພວກ. ນີ້ ເຮົາໃຊ້ວິທີໃໝ່ເບິດແລ້ວ. ການເມືອງວິທີໃໝ່ເບິດແລ້ວ, ລິງນ້ອຍ ເຊື່ອລຸງນີ້. ນີ້ ຕາຕະລາກໍເຫັນດີນຳອີກບາດນີ້. ນີ້ ຝ່າຍຄ້ານເຮົາເຫັນດີນຳບາດນີ້. ເອົາໄດ໋ ສຸເຈົ້າເອີຍ, ມັນກໍຊິຮອດເວລາຫັ້ນແລ້ວ. ຈັກໜ່ອຍ ມັນຕ້ອງມີ ກ່ອນຊິລຸກຂຶ້ນໄດ້ໃນປະເທດຫັ້ນນະ, ລຸງຊິບອກດອກ ຮອດເວລາ. ມັນຕ້ອງມີສິ່ງປະກອບໃດ໋, ມັນຕ້ອງມີອີເວັນໃດ໋. ໜຶ່ງ ຂະເໝນຕົກໄປແລ້ວ ເປັນປະຊາທິປະໄຕແລ້ວ. ສອງ ປະເທດໄທກໍພ້ອມແລ້ວ ຊິໄດ້ຮັບປະຊາທິປະໄຕ. ພວກສະແກມເມີໜີເບິດແລ້ວ. ພວກທີ່ວ່າຫັກຫຼັງຫັກໜ້ານັ້ນໜີເບິດແລ້ວ ໄປເບິດແລ້ວ. ພວກເຈັກພວກຈີນທີ່ໂປຣຄອມມິວນິດກໍໜີເບິດແລ້ວ ຢູ່ບໍ່ໄດ້ແລ້ວ ເບິດອຳນາດແລ້ວ. ສາມ ອາເມລິກາເຂົາກັບມາແລ້ວ. ສີ່ ເຂົາທຸ່ມເທເພື່ອວ່າໃຫ້ເປັນປະຊາທິປະໄຕ. ແບບເຂົາທຸ່ມເທໃຫ້ຢູໂຣບ ແມ່ນອາເມລິ